কি গরম হলো মা এই বসি পড়ে আলো হগিরি অছুতল হে ভগবান মরি যাম থাইলে গরম হগিরি আলো হগিরি ল কোন হগিরি লাগছ মতে মোলা না হগিরি হগিরি বলগুলো তো কোটিটা বেলা কাটি হগি দউছিল লাঠি সাটি সাটি প্যান্ট সাটর হগিরি আমি রাখি মানে কোটি ছুয়াকু খুশির ডাক দি আলো হগিরি তো মা আছে না বড় গরম হলো আর তো কক্কা ବି ଘର ନାହାନ୍ତି ହେଲା ମୁଁ କହିଲି ଟିକେ ଦେଖେ ଯଦି ପଖାଳ ଦିଟା ମିଳିବ ଆଳୁ ଦିଟା ପୋଡ଼ିଛି ସଂକ୍ରାଙ୍କର ତ ମାଆକୁ କହିଥିଲା ପଖାଳ ଦେବ ଖାଇ ଦେଇଥାନ୍ତି ଆଳୁ ଦଳିକି ଆଉ କଞ୍ଚା ଲଙ୍କା ଯଦି ବାଡ଼ ଥିବ ଗୋଟେ ଦବୁ ନା ଜାଣ ତ ମାଆକୁ କହିବି ମୋ ମାମା ନାହିଁ ତମେ ଏବେ କାଲି ଆସିଲ ପଖାଳ ମାଗିତେ ସବୁବେଳେ ପଚାରି ଯାଉଛ ପଖାଳ ମାଗିତେ ବକଟେ ହବନି ଛୁଆ ତୋର ଏତେ କଥା ନା ଦିଟା ପଖାଳ କେଉଁଠି ମାଗିଦେନି ବୋଲି ତାକୁ ସୁନାଳୁକା ମାଗିଦେନି ତୋ ମାଆଟା କର ନାହିଁ ମୋ ମାମା ଯେତେବେଳେ ଆସିବ ସେତେବେଳେ ଆସିବ ଯାଅ ଏବେ ଯାଉଥିଲ ତ ମା ଆସିଲ ତ ବକଟେ ହଗିରି ତ କଥା ତ ମାଆକୁ କହିବି ଯେଟା ପଖାଳ ମାଗି ମୋତେ କେତେ କଥା କହୁଛୁ ତ କଥାଟା ଘର ନଥିଲା ବୋଲି ପଖାଳ ମାଗି ଖାଇଥିଲି ତ ମା ଆସୁ ଆସୁ ତ ମା ଆଲୋ କାକି ଜୁତାଟା ନେଇ ଯାଅ ଆମର କିଛି ଦରକାର ନାହିଁ